ເຈົ້າ ຜົມຕັດຫຍ້າຫົວຕາແລ້ວຄັບ. ໂອ້ ເມື່ອຍ ເມື່ອຍ ເມື່ອຍ. ໂອ້ ເຊັກກ້ອງມັນກໍສຽງດີບໍ່? ສະຫວັດດີຄັບ ຢູ່ທົ່ງໄຮ່ທົ່ງນາຄືເກົ່າ ຜົມຕັດຫຍ້າຫົວຕາແລ້ວຄັບ. ເຮັດຈັ່ງໃດວ່າສຽງຄືຄ່ອຍແທ້ວະ? ປັບຈັ່ງໃດກໍບໍ່ໄດ້ ເປັນນຳໂທລະສັບບໍ່? ນອນເວັນຈັກຄາວກໍດອກ ເມື່ອຍ. ຫຍັງວະ? ຫຍັງວະ? ຄືຫຍັງວະ? ຫຍັງ ໃຊ້ຈັ່ງໃດບາດນີ້? ໂອ້ ເຮັດຈັ່ງໃດຄັບ ເຈົ້າທີ່ເຈົ້າທາງເອີຍ ມາບອກວິທີໃຊ້ເດີຄັບ. ໂອ້ ນອນກ່ອນ. ເຫັນວ່າບໍ່ຮູ້ຈັກວິທີໃຊ້ ລຸກ. ເຫັນວ່າໂຕບໍ່ຮູ້ຈັກວິທີໃຊ້ ມາ ຊິບອກ. ຂັ້ນຕອນແລກ ໂຕໃຊ້ Android ຫຼື iOS ມັນຊິມີຫົວມັນຢູ່. ອັນນີ້ຫົວ Android ຫົວ iOS. ຈັບໂທລະສັບໂຕມາ. ຂັ້ນຕອນແລກ Android ສຽບໃຫ້ຄູ່ ໃຊ້ອັນໃດກໍໄດ້ ແລ້ວແຕ່ຍາມຢາກໃຊ້. ໂອ້ ມັນເປັນຈັ່ງຊີ້ເນາະ. ຢ່າລືມ ມີອີກຂໍ້ໜຶ່ງ ສັງເກດໄຟ ຖ້າບໍ່ມີໄຟ ສະແດງວ່າຍັງບໍ່ທຳງານ ໃຫ້ເຮົາກົດແຊ່ ມັນຈະມີໄຟຂຽວ. ເຂົ້າໃຈຍັງ? ເຂົ້າໃຈແລ້ວຄັບຜົມ. ອັດແລ້ວກໍເວົ້າໄດ້ເລີຍ. ຂອບຄຸນຄັບ ສາທຸ. ໄປແລ້ວ. ທົດສອບໃໝ່ຄັບ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ ສູນ ທົດສອບ. ໂອເຄຄັບ. ໂອ້ ຂອງດີອີ່ຫຼີຄັບ ໄມບລູທູດ ໄຮ້ສາຍ ສຽງດີ ສຸດຍອດຄັບ.